ସବକେ ଜୁହାର, ଜୟ ମା ସମଲେଇ। ୱେଲକମ୍ ମୋର ଆଉ ଗୁଟେ ନୂଆ ମିନି ବ୍ଲଗ୍‌ରେ। ଆଶା କରୁଛେଁ ଆପଣମାନେ ସମସ୍ତେ ଘରେ ଥିବେ, ଆମେ ବି ଭଲ୍ ଅଛୁଁ। ଆଉ ଇଟା ଦେଖୁନ୍, ଆମେ ବାହାରି ଗଲୁ ଆମର୍ ଘର୍। ଆଉ ଆପଣମାନେ ଯାଇକରି ମୋର୍ ପାର୍ଟ 1 ଭିଡ଼ିଓ ଦେଖିଲେ ଯେ ପାର୍ଟ 2 କଥା ବୁଝିପାରବେ। ଆଉ ସେଥି ତ ଦେଖେଇଥିଲି ଆମର୍ ଘରର୍, ଯେନ୍ଟା କି ମୋର୍ ହଜବେଣ୍ଡକେ ତାଙ୍କର୍ ନାନୀ ମାନେ ଜୁନ୍ତିଆ ଛେଁଥିଲେ। ତାରପରେ ଇଟା ଫେର୍ ଆମେ ବାହାରି ଗଲୁ ଆମର୍ ଘର୍। ଆଉ ଇଟା ମୁଇଁ ଦାଦାକେ ଜୁନ୍ତିଆ ଛିଆବାର୍ ଲାଗି ବାହାର କଲିନ। ଏଇଟା ଦେଖୁନ୍, ଜୁନ୍ତିଆ ଛିଉଛେଁ। ଆଉ ଆଗକେ ବି କାଣା କେନ୍ତା କର୍ମୁ ଯେ ଆପଣମାନଙ୍କର ସାଙ୍ଗେ ମୁଇଁ ସେୟାର କରିବି, ଆପଣମାନେ ମୋର୍ ଭିଡ଼ିଓରେ ଜୁଡ଼ି ହେଇଥାଉନ୍। ଆଉ ଦେଖୁନ୍, ଇଟା ଜୁନ୍ତିଆ ମୁଇଁ ଛେଁ ସାରିଲା ପରେ ଇଟା କପଡ଼ା କୁପଡ଼ି ଦେଇଦେଲି। ତାରପରେ ମୁଇଁ ଫେର୍ ନି ରହେ ବେଲେ ହେଟା, ହେଥିର୍ ଲାଗି ଦାଦା ଘରେ ବି କପଡ଼ା କୁପଡ଼ି ମତେ ଦେଇଦେଲି। ଆଉ ମୁଇଁ ବି ହେଟା ମିଠା ମୁଠି ଟିକେ ଖୁଏଇ ଖୁଆ ଦେଲି। ତାରପରେ ଇଟା ଆମେ ଫେର୍ କାକି ରାନ୍ଧା ବଢ଼ା କରିଥିଲେ, ଖାନା ପିନା ଖାଇ ବସ୍ଲୁ, କାଏଁଯେ କି ଜଲ୍ଦି ଜଲ୍ଦି ଘର୍ ଯିବାର ଥିଲା। ଏନ୍ତା ହିଁ ଭିଡ଼ିଓ ଥିଲା, ଭଲ୍ ଲାଗଲେ ଲାଇକ୍ ଟେ କରିବେ, କମେଣ୍ଟ କରିବେ ଆଉ ନିଜର ନିଜର ଫ୍ୟାମିଲି ଫ୍ରେଣ୍ଡ ମାନଙ୍କର ସାଙ୍ଗେ ସେୟାର କରିବେ। ନୂଆ ଆଜ୍ ଆମେ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିବେ। Thank you.